เออฮอบีงูบีงูบีมาบอกหน่อยปุ๊บเลยเลยบอกไทม์เมมเนาะอาจารย์ญาณไปอ่ะมั้ยจนว่าเนาะเอออะกูอ่ะอยากจ้าก็บโลผิดอ่ะไปจี้เนี่ยผิดท่าแกละโหคุณน่ะก็ไม่จี้ผิดอ่ะเค้ามาไม่จี้ผิดอ่ะโหอะซ่าตะเมียไม่ตีอูล่ะโหไม่ตีเสียตัวก็กวยท่าแล้วเสียไอ้ยังว่ากวยท่าแล้วกูก็บอกล่ะโหอะกูอะกูเว้ยอ่ะปนละขึ้นไปเลยตะเมีย5ลายောက်เลยเสีย5ลายောက်เลยพี่ตะเมียบาอลุ้มๆเลยอะตะเมียอลุ้มๆไม่อยากขึ้นเนี่ยเสียเอ้ยนี่มึงตะเมียไอ้ยังว่าบาอลุ้มๆเลยลูกตะเมียเสียตัวอลุ้มๆเลยเสียคุ้นยาใส่มาคุ้นยาใส่คุ้นยาใส่เออเต็มอยู่มาละกระตาเสียกระตามาเออแล้วအဲ့ဒီဥစ္စာကအဲ့တော့ဒါကတဘာဝပဲနော်အဲ့တော့တမီးကအခုကိုဝင်ဘယ်နှလားဖြစ်သွားပြီလဲ၅လပါဆရာ၅လဆိုလို့ရှိရင်အဲ့ဒါတမီးကလုံးဝအဒီကလေးကိုဟိုဖြတ်ချလို့မရဘူးအန္တရာယ်ရှိတယ်နော်လူကြီးရောကလေးရောနော်ဟုတ်လူကြီးအသက်ပါဆုံးရှုံးတတ်တယ်နော်ဟုတ်အဲ့တော့ဘယ်လိုလုပ်ချင်လဲပြောဘယ်လိုလုပ်ပေးရမလဲဘယ်လိုအကူအညီပေးရမလဲကျွန်တော်ကဒီမိန်းမတမီးကလေးဆက်ချလိုက်ရယ်ဆက်သူ့မိန်းမဟုတ်ကလေးဆက်ချလိုက်ပြီးကုန်းကြမ်းမိန်းကိုပေးရယ်ဒါမှမဟုတ်ဆက်တောင်းတည်လိုက်တယ်တမီးရတက်ကဘယ်လောက်လဲကျွန်တော်က25 25နဲ့ပဲရှိသေးတယ်ဟုတ်ไอ้โหบักอ่ะตะแฟลูเนี่ยนามเเล้วบอกไอ้ไอ้หยอกจ้าเลยเนี่ยนามเเล้วอะกูตูก็บาบอกเนี่ยตูเนี่ยก็อัตตวยยะล่ะตะนี้ตะนี้เนี่ยล่ะก็อยู่มาสะพานเนี่ยไอ้เนี่ยไม่มาอยู่เสียตัวแล้วดิอะกูเปลี่ยนว่าน่ะบรรณลาขึ้นตัวอีกแหละบเนียขึ้นตัวอีกแหละตะนี้ก็เนี่ยจ้าไล่เสียบเนียบเนียเปลี่ยนตัวเสียตะนี้ก็บเนียเปลี่ยนตัวแล้วဟုတ်ဘယ်နှမ်းနေရဲ့ကြည့်ရတော့အဲ့ဒီတော့ဒီလိုလုပ်သမီးကသူ့ကိုဘာမှရံမလုံးနဲ့နော်ဟုတ်ရံမလုံးနဲ့ဟိုမိန်းမကိုလည်းအပြစ်မတင်နဲ့နော်အဲ့တော့ဒီကလေးကိုမွေးဖို့လင်းကောင်းဖော်ဖို့နောက်ပြီးတော့ဖိအိနေရာမှာအညီနာမတစ်လုံးတက်ဖို့အဲ့ဒါအရေးကြီးတယ်နော်ဟုတ်အဲ့ဒီအတွက်ကြောင့်သမီးကိုဒီလူကအဲ့တော့ตองชอบผู้เสียก็หลบไปมั้ยเนาะเออไอ้ตู้นามเเล้วเปียวอ๋อเมียวจ่อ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 เนาะอเมยจ่อชาลุยาบล่ะอเมยจ่อโหยาเลยเปียวอเมยจ่ออ้อมเมมาฉี่ได้เนาะအမဲကျော်အုံးမင်မှာခြီလိုက်ဟလာခြီပြီးတော့အောင်မျိုးကျော်ငါးစီကိုအမြန်လာစေလို့ပြောမယ်နော်ငါ့ကိုလာပေါင်းစေနော်ငါ့ကိုမခွဲမခွာနိုင်ပဲတိုင်ရောစင်တွေ့စေနော်ဟုတ်ပြီနော်အဲ့တော့ဒီလိုဟာမျိုးတွေကဆရာလုံးမပေးဘူးသဘောပေါက်လားဟုတ်ကဲ့ဆရာဘာကြောင့်လဲဆိုတမိလူတယောက်ရဲ့အသက်ကိုအရှက်ဒုက္ခကိုဆရာကအကူအညီပေးတာနော်ဟုတ်ကဲ့အဲ့တော့တမိမှာကိုဝင်ရှိနေတဲ့ဆိုလို့ဆရာကတတ်နိုင်တဲ့ဘက်ကအကူအညီပေးတာအဲ့ဒီအတွက်ပတ်စံတပြားမှပေးကြမလို့ဆရာ့ကိုနော်ဟုတ်ကဲ့ကျေးဇူးတင်ပါဆရာအေးအဲ့တော့ကိုကကိုပဲမိမကိုလည်းတောင်းမှန်နော်ဟုတ်အမရဲ့ကျမကိုဖြစ်ပြီးသားကိစ္စဒီဘီဘီပဲကျမဟိုညီမတယောက်လို့မျိုးသဘောထားပြီးတော့သုံးမပါလို့ပြောเนาะအမေတောင်းမနေဆရာသူကတမျိုးလုံးခါဦးအေးဘယ်သူကလက်ခံမှာတော့ကိုကအစလေးကယောက်ျားရှိလားမရှိဘူးလားဟိုမိန်းမရှိလားမရှိဘူးလားအဲ့ဒါမျိုးကိုကစဉ်းစားတယ်စဉ်းစားပြီးလွတ်လွတ်လပ်လပ်ဆိုမှလုပ်ပေါ့နော်တမျိုးကတော့တမျိုးမရှိဘူးလို့သူကပြောတာအေးအဲ့ဒါမသေးကြပဲနဲ့ဗာကိစ္စနေကကိုဝင်ရယူတာလေအဲ့ဒါကိုဘယ်လိုလဲရ
วันนี้พี่ตรงว่าเราอยากจะให้ไอ้ตรงว่าเราโม้ไม่เมียนเลยไม่เมียนเนี่ยอะไรท่าเราอากูในมาสู้ในและอาบูไปเนาะเอาไม่เจอเนาะหัวข้อนั่นไหมอ่ะเอาไม่เจอหัวองค์ไม่มาฉีได้เนาะโอเคเฮ้ยอะไรได้เราเลยเนาะโอเคครับอะไรสู้เอาไม่เจอเนื้อสีหัวอันยังต้องลาเลยไหมเนาะโอเคแกอะไรสู้ด่าไปเนาะโอเคทีนี้จะมาเองเจ้าตะมีเนี่ยเสียเนี่ย Facebook มาแฟนพี่ล่ะตะมีอ่ะไลฟ์มาต้องเสียหอบพี่หอบพี่อะเราต้องน่ะเสียอ๋อ YouTube ต้องน่ะอ๋ออันเนี้ยเนี่ยด้วยอ่ะเสียดูในนี้แล้วทีเนี่ยเสียดูแล้วตะมีอ่ะเสียไลฟ์หอบพี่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 แกอะเราสู้เสียป้องชะพี่เนาะครับว่าชิเอ๊ะแกมา YouTube ไซต์ใส่แต่ไม่จาเนี่ยเนาะโอเคอศีบีตั้วไล่ไปไม่ปูเนี่ยล่ะโอเคเอออะไรก็ตามแต่เออสิ่งเสียอะไรก็ไม่รู้ด้วยดอกไก่ป่ะเสียไอ้ดอกบ่าวไปกี้ลูกเสียไอ้ดอกบ่าวซ้าเสียไม่ชีลูกเสียไอ้ดอกบ่าวอลุบยุบลูกเสียไอ้ดอกบ่าวตาเลียทองแลยอมนี่ลูกถ้าตะมีเลียบดุแน่ขึ้นนี่ลูกอะตะลูหาหมูดินี่เส้นน่ะเนี่ยผีชิงอ่ะจ้ะเนาะมาเนาะอะกูดีเม้งเกลือโหละจ้ะเนาะปะสันตะเปียมาไม่อยู่บะโลลุบะโลลุဆိုပြီးတော့ကျွန်တော်ပြောတယ်အဲ့တော့ကျွန်တော်ဒီမှာကျွန်တော်မတော်မတရားယူခဲ့အကျင့်ကျွန်တော်မှာမရှိဘူးအကုန်လုံးကိုမြတ်မြတ်တတဖြစ်စေခြင်းတယ်ကျွန်တော်တတ်နိုင်တဲ့ဘက်ကအကူညီပေးတာเนาะဒါကလည်းသူ့ကိုကျွန်တော်အရှက်ကွဲတာမဟုတ်ဘူးနောက်လာနောက်သားနောက်ထပ်ปู่โหลมมาผิดอ๋อเนาะจะเม็งย่อถ่ําเลยဆိုလို့ရှင်เนี่ยเตชาซင်းမြစ်ကိုမေးပြီးကမင်းย่อถ่าပေါ့ယူလို့မရဘူးဖြေဆိုလို့ရှင်เนี่ยซေးတွေပါတွေ3ပေါ့ဟုတ်တယ်မလားအခုတော့ပါကိုဝင်9လာไอ้ကိုဝင်9လာဘယ်မှမဘာမှလုံးလို့မရဘူးเนาะလူကြီးရောဒုက္ခရောက်အဲ့တော့သူတို့နှစ်ယောက်ကိုအစင်တရားလုံးဝေးဖို့ပဲရှိတော့တာပေါ့เนาะဘုကကလည်းမယားကြီးဘက်ကလည်းအစိမ့်တော့ပြီးသေးလိုက်တယ်ဟာပြောရက်လိုက်တာเนาะပြောထွက်ကြတယ်အဲ့တော့ဗျာဒီလိုနေရာမျိုးမှာဒီလိုအပူမျိုးတွေဘသူ့ဟိုမှာမကြုံသေးဘူးဘသူ့သေးတယ်เนาะအဲ့တလို့ဟာမိုးတွေလောကမှာတပုံကြီးကမင်းညော့ထတော့ကတော့မိုးမမြင်လေးမမြင်နဲ့ကလေးကပါအဲ့ဒါတွေလည်းတွေးမပူဘိုက်ကြီးမှလည်းတွေးမပူစားစရာမရှိမှလည်းတွေးမပူเนาะကလေးကထားလိုက်ရတာကလေးကထားလိုက်ရတာဟမ်တကောကြောက်ဖို့ကောင်းတယ်เนาะတွေးပေါ့ကလေးကထားခြင်းလို့ရှင်လဲစေးလေးပါတယ်တောက်တက်ပြီးမှထားပေါ့တော်တော်ဆိုးပါတယ်ကိုဟာနဲ့ကိုသိင်းရရတယ်ကြားတယ်เนาะအဲ့လိုရှိတယ်မလွယ်ဘူးဗျာဖီရင်ဆရာဆိုတော့လည်းအဲ့လိုဟာမို့တယ်ကျွန်တော်ပေါ်မှာတပုံကြီးကြုံဘူးတယ်ဆရာကြီးလောက်ပါအောင်ကျွန်မလင်းကောင်းမပေါ်လို့အဲ့လင်းကောင်းမပေါ်တာတွေကိုအဖေနေရာမှာငါနာမည်ထဲလိုက်ဆိုပြီးတော့အကူကြီးပေးခဲ့တာတွေလည်းတပုံကြီးနော်အဲ့ဒီခလေးမွေးပြီးငါ့ကိုလာပေးဆိုတော့ခလေးမွေးလဲပြီးလဲပြီးတော့လာမပေးဘူးဘယ်ပေးရတော့မလဲသူခလေးကိုသူကနှုတ်တိုက်ရတာ哦မိခင်စိတ်ကိုနော်အဲ့တော့အဲ့ဒီခလေးလေးစားဖို့တောက်ဖို့အဲ့ဒီမိခင်စားဖို့တောက်ဖို့အကုန်လုံးကိုကျွန်တော်ပံ့ပိုးတယ်လှူဒန်းတယ်ဘူးညီတယ်အဲ့ဒါတွေဘယ်သူမှမသိကြဘူးကျွန်တော်တတ်နိုင်တဲ့ဘက်ကဒီတွေ့တယ်အများကြီးပဲကျွန်တော်အခုညီပေးခဲ့တာလေဒါကျွန်တော်ကြွားပြောတာမဟုတ်ဘူးเนาะဘာကြောင့်လဲဆိုလို့ရှိရင်အလူကြီးအတန်းကြီးမန်းတက်ကြီးထိုးပြီးတော့လူမအလူမဟုတ်ဘူးเนาะကိုယ်အိမ်ကိုလာတဲ့သူကိုကြက်နိုင်တဲ့စားပွဲတောက်ပွဲလေးတွေလူရမ်းတာလဲအလူပဲသူ့မှာအဝတ်စားမရှိလို့အဝတ်စားလူတာလဲအလူပဲဗျ
ตู้ไอ้มาสั่นซ้าเสียไม่ชื่อโหลสั่นหลูดาแลอหลูเว้ยเปียสีเล่หลูดาแลอหลูเว้ยเปียแลนสีเล่หลูดาแลอหลูเว้ยเปียหลูได้หิงอหลูฤตบ่วงนี้ด้วยตบ่ป่าวล่ะหลูมันน่ะเมียวเนี่ยเตียนกูน่ะบ่ามาบ่าวကျွန်တော်တို့အသက်တွေကြီးလာပြီနှစ်ဘူးတွေလည်းပြောင်းနေပြီအသက်အရွယ်လည်းကြီးလာအောင်အဲ့တော့လူပြာစေတနာတတ်နှံ့လူဘာမှငါလူလိုက်တာပဲဆိုပြီးတော့ကုံမပေါ်နဲ့လူလူပြည့်အဲ့လိုမျိုးလူတလိษံနေကျွေးစားခြင်းနဲ့သူကျွေးမနှမျောနဲ့နော်ကျွန်တော်ဆိုအစငငယ်ကအရန်နှမျောတာဘလောက်ကြီးနှမျောတယ်ဆိုကိုကိုကိုတော်နှမျောတယ်ကိုဝင်းကိုတော်မှပဲစားဖို့နှမျောတာဘာကြောင့်နှမျောလဲနောက်နေစာမရှိမှလို့ကိုုံမှာကြောက်လို့နှမျောတာနှမျောလေတွန့်တိုလေလေလက်ပိတ်လေလေပဲနော်များများလို့များများဝင်လိုက်ပဲဟုတ်ပြီနော်ဘသူဘလို့အခက်ခဲပဲရှိနေကုညီလိုက်แกเนเน่เบกอกูหนีไล่เนาะหนုတ်อีส่องมาจีนเล็ดอีส่องมาจีนเนี่ยหนုတ်คลีเนี่ยอกูหนีไปดาฮล่ะเออตูรุ่นเนี่ยอเซ็นไปว่าหิงพี่ย่อบ่อะริคลีเลงกองบ่ตวามเอะริคลีอภิขอเสียชื่อมั้ยดิคลีนี่แหละดิกองมาเล่แหละกูวินี่เนี่ยบ้ามาลุโลไม่เอาบ้ามาลุโลไม่ย่าดอโลเซมาตูมวยบ่ป้าบ่ซะยิ่งชื่อเลยซะยิ่งลูเด้ตุ๊หน้ามาယောက်ျားသားလိုးတယ်အဲ့ဒီအတွက်ကြောင့်အဲ့ဒီကောင်ပြန်လာအောင်လုပ်ပေးတာเนาะအဲ့တော့သူများရဲ့အိမ်တော်ကြီးကိုခွဲတာမဟုတ်ဘူးကမင်းညောထလို့เนาะအကြောင်းသိအောင်လို့လုပ်ပေးလိုက်တာဟုတ်လားကဲဒီတော့ပဲ